ተላቲበ ህሌኩም ሰላማትና ትከበቶ ሓይሳም ወሓይሳት መታቅብላትና ምን እሊ እንደ እትሌና አክባር ለሰዓት እግል ንቀድም እግልኩም ቱ ከዲብ ዐባይ አርእሱ እግል ንትዓዴ። አወላይ መህረጃን ኤሪትርይን ስካን ኢማራት ሰርገላ። ማሕበር ወጠን ሸባብ ወደረሰ ኤሪትርያ አቅሊም ጋሽ ባርካ ወራታቱ ቀየማ። እት ምዴርየት ሰንዓፌ ዶር ስካን ዲብ ዐቂብ ሕፍዘት ዕጨይ ገዲም ተሐመዳ። ሩስያ ዲብ አህዳፍ ዐስከርየት ዩክሬን ለትወድዩ ለዐለት ህጁማት ክም ተአዳቅቦ ሐበረት። እስራኤል ዴሻ ምን ቅጣዕ ቃዛ ክምሰል ትስሕብ ሸርሐት። እት መከረይ ጥያራት ቶክዮ ጃፓን እበ ሳደፈት ብቆት ደግሽ ክልኤ ጥያረት መደረት ጀሬት። አርእስ አክባር ታብዐኩም፣ አዜ ዲብ ተፋሲል አክባር እግል ንትዓዴ ቱ። አወላይ መህረጃን ኤሪትርይን ስካን ኢማራት ዮም 30 ወ31 ዲሰምበር 2023 እት ዱባይ እብ ነያረት ሰርገላ። ለምን ክለ ኢማራት ለአመጸው ኤሪትርይን ለሻረከው ዲቡ፣ እብ መስኡል ሽኡን ተንዚምየት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዩስፍ ሳይቅ ለአትከሰተ መህረጃን፣ ዕፌ ዓዳት፣ ዕፌ ለበብስ፣ እት ሓድረት ሓለት ወጠን ለረከዘ ሰሚናር ወብዕድ ጽበጥ ለከምከመ ዐለ። ርኢስ ጃልየት ኤሪትርይን ዲብ ዱበይ ወቅብለት ኢማራት አሰይድ ዑመር መሕሙድ እተ አስምዐ ከሊመት፣ ወጠንያይ ዓያድና ወመህረጃናትና ወሕዳትና ወፈታና ለእንሸርሕ ዲቡ፣ ክምሰልሁመ ዲብ ዐለዮ ለአትወለደው ሸባባት ዓዳት፣ ሰዋልፍ ወጅንስየት ወጠኖም ለልአምሮ ዲቡ ምህም መራሕል ክምሰልቱ እንዴ ሸርሐ፣ ዲብ መስተቅበል እብ ለትወቀለት ወለሔሰት ገበይ እግል ልዳሌ ጃልየት እግል ትክደም እቱ ክምሰልቱ አከዳ። መስኡለት ጋራት ሰፋረት ኤረትርያ ዲብ ኢማራት አሰይዳ ስዒዳ መሐመድ ጣሃ፣ መመቅርሓይ ሽቁል ዓም ቁንስል ኤረትርያ ዲብ ዱበይ አሰይድ መሐመድ መሕሙድ ሰሊም፣ ክምሰልሁመ መስኡል ጋራት ሽኡን ወጃልያት ኢማራት አሰይድ ተስፉ ገብረትንሳኤ ዲበ ሐድረው ዲበ መናሰበት መስኡል ሽኡን ተንዚምየት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዩስፍ ሳይቅ ዲበ ሐድረ ዲበ ሓለት ወጠን፣ ጋራት መንጠቀት ወእድንያይ ሓለት ለአከስስ ሸሬሕ ፋይሕ እግል ምሽትርከት ለህይብ ዲብ ሀላ፣ ምን ምሽትርከት ለአመጽአዩ ሰኣላት ዲቡ በልሳ። አወላይ መህረጃን ኤሪትርይን ስካን ኢማራት እብ በዐል መቅደረት ልባስ ኤሪትርያ ፈሪዳ ድግለል ወእብ መጅሙዐት ሸባባት ሓድነት ለአትቀደመ ልብብስ ቆምያት ዐድነ ለአሸርሕ ዕፌ ክምሰልሁመ ምን ኤሪትርያ ለጌሰት ፍርቀት ዓዳት ለአቀደመቱ ጽባጥ እቡ ናይር ዐላ። ሸባብ ወደረሰ ኤሪትርያ አቅሊም ጋሽ ባርካ ሰነት 2029 ምስል ናይ ሸቁል ሰብ ሽርከቱ መአሰሳት ሕኩመት እንደ ተዓወና እት ዓበዮት እብ ምህነት ወመቅደረት ለአትበነ ሻብ ወአፍረዮቱ መዳላዩ እንደ አከዳ እበ ትወቀለት ገበይ ክምሰል ሸቀ ዲብ ዮም 30 ወ31 ዲሰምበር እት ሀይኮታ ዲበ ወደዩ ናይ ሰነት ጌማም ሸርሐ። ናይ ዶሉ መስኡል ለፈሬዕ አሰይድ ማሪቆስ ግርማጼን ዲበ ሀበዩ ሸሬሕ ሸባባት ፈህሞም ዲብ መራሕል እንዴ ጠወራ፣ ዲብ በርናምጃት ዳፍዐት ዶሮም እግል ለአግዱ፣ ዲብ ድዋሮም ለሀለ አብካት እብ ዋጅብ እግል ልትነፍዖ እቡ እንዴ አትፋቀዳ፣ ቀድየት ሸባብ እግል መክተብ መሕበር ወጠን ሸባብ ወደረሰ ኤረትርያ ሌጠ ለተርፍ ሰበት ኢኮን፣ ምጅተማዕ ወመአሰሳት ሕኩመት እንዴ ትማቅርሐው እግል ልሽቀው ትላካ። ዲበ ምዴርያት ሕዴ አላት ወመሻቀይ ምን መሀላ ወካይል መሕበር ተጃርብ እንዴ ትባደለው መትነዛሞም ወፈዛዐቶም እግል ትትወቀል፣ ምስል አፍርዐት ሸባባት ሸቃለ ወመሳኒት ሸባባት እንዴ ተዓወነው እምበል ሕላል እግል ልሽቀው ትፋና። መስኡሊን ዲብ ሰነት ወመትነዛም ወአፍረዮት ሸቀው እንዴ አሸረው፣ እት ሰነት 2024 ለሰብተረ በርናምጅ መስኡል ጀብሀት ሸዕብየት ዲሞቅራጥየት ዐዳለት አቅሊም ጋሽ ባርካ ሰፊር መሐሙድ ዐሊ አብረሄ፣ ፈሬዕ መሕበር ወጠን ሸባብ ወደረሰ ወድዩ ለሀለ ጅህድ ዲብ ፈዛዐት ወዶር ሸባብ ዶር አግዳን መትነዛም ወዶር ዲብ አፍይሖት ናይለ ገብእ በርናምጃት ሰዳይት መአሰሳት ሕኩመት ክምሰል ኢልትፈንተዮም አከዳ። ናይረት ለዐለት መናሰበት ዲብ አያም ዓያድ ሕርየት ደረጀት አቅሊም ናይለ ነዘመት ሳምን ሸባብ ለተዐወተው ጀዋኢዝ ነስአው። እት ምዲርየት ሰንዓፈ ዶር ስካን እዳረት ደዋይሕ ጎሎ ዲብ ዐቂብ ዕጨይ ገዲም ተሐመዳ። መቅደረት ዐቂብ ዕጨይ እብ ሕኩመት እግል ላትነዘመው አንፋር ለአተርፍ ሰበት ኢኮን፣ ሸክል ማያ እግል ልጽባጥ ልሸቄ ክምሰል ለሐበራ መስኡል ናይለ እዳረት ደዋይሕ አሰይድ ዐብደለ አሕመድ፣ ዶልዶል ላልትርኤ አስረቶት ዕጨይ ወዲባ ሕዛዕ ለእትንዋ ዲብ አካናት ቃትራ ለገብእ ቀሬጭ ዕጨይ እግል ልትራቀብ መታብዐት ትርድት ክምሰል ገብእ ሸርሐ። እት ክል ሰነት ላልሸተል አላፍ ሸትል ህዬ እንደ ሳብታ ለደዋይሕ አክደር ክምሰል ገብእ፣ እሊ ህዬ ምስዳርለ ሸዐብ ክምሰል አትናያታ እንደ ሐበረ አሰይድ ዐብደላ፣ እት ወክድ ወራር ወያኔ ለአትባተከ ዕጨይ እት አካነቱ እግል ለአቅብል ምስዳራት ልትነሰእ ክምሰላመ ሐበራ። በዐል መቅደረት ዐማር ዕጨይ አሰይድ ግርማይ ስዩም እብ ጀህቱ፣ ፍገሪት ናይላ እብ ስካን እዳረት ደዋይሕ ጎሎ ገብእ ለሀለ በርናምጅ ዐቂብ ወመታብዐት እብ ፍዕል ትትርኤ ክምሰል ህሌት እንደ ሐበራ፣ 75 ምእታይት ናይላ ዲብ ሰነት 2023 ለአሸተለ ሸትል ክምሰል ባቅላ አፍሀማ። ምን መክተብ ሐርስ ምዴርየት ሰንዓፈ አሰይድ ተስፋሁነይ ባርያ ጋብር እብ ጀህቱ፣ አህምየት ርዝቅ ዕጨይ ዲብ ዳፍዖት መሸርሻር ትርበት እንደ ሸርሐ፣ ስካን እዳረት ደዋይሕ ጎሎ ሸቁ ለህለ ወራታት ብዕዳም እግል ልትለው አትፋቀዳ። ደገጊት መልሒ ደጋ ጎሎ፣ አጋራ ወመርበድ ለአትከምክም እዳረት ደዋይሕ ጎሎ፣ ምን መዲነት ሰንዓፈ እንክር ምፍጋር ጸሓይ ሐድ 12 ኪሎ ሜትር ራይመት ታ። እዳረት ምዴርየት ዐሰብ ዮም 28 ዲሰምበር ምስል ወካይል ሸዐብ ዲባ ወዴት ተህድግ ፈዓልየት በርናምጅ ሰነት 2023 ቀየመት። ወኪል ሙዲር ናይለ ምዴርየት አሰይድ ብርሃነ ክዳኔ ከደማት እጅትማዕየት እበ ከስስ እተ ቀደመዩ ተቅሪር፣ መሻረከት አንሳት ዲብ መጃል ተዕሊም 42.5 ምእታይት ክምሰል በጽሐት ወጅህድ ጠልብ ክምሰል ህሌት ዲብ ለሐብር፣ ነዳፈት ድዋር ዲብ መራቀበት ለዐዲ ሕማማት ወሀወኖት ለባታ ዶር ዐቢ ሰበቱ ሽቅል ሰኒ ክም ሸቃ ወለልሰተ ማይ እግል ልትአከድ ሄኒ ዲብ ክጡጥ ማይ ወብንየት ትሕትየት አሳናይ ክምሰል ገብአ ሸርሐ። እት በርናምጅ ደሐን እም እጅትማዕየት እግል 420 ደረሳይ ሰዳይት አላት ምህሮ ክምሰል ገብአት፣ ዓይላት ሹሀደ ህዬ ርትብት ማህየት ልዳፍዖ ዲብ ህለው፣ ገሌ ግድዓት ዓይላት ህዬ ሰዳይት ክምሰል ገብአት እግለን ሸርሐ። አሰይድ ብርሃነ ዲብ መአሰሳት ወራታት ቃኑን ወንዛም እበ ከስስ ህዬ ቃኑን ለኬድያ 727 መአሰሰት ወቅቱ ለሐልፋ ብዳዐት ጣት ለዐለያ 34 መአሰሰት እብ ማል ቅራመት ክምሰል ገብአት ዲበን ሐበራ። እብ ግንራሪብ በሐር ገብእ ለሀለ አሽቃል ዐማር ህዬ ዲብ 70 ሄክታር 12,250 ሸትል ሾራ ክምሰል ሸተለ እቱ ሸርሐ። እት ደንጎበ በርናምጅ ሰነት 2024 ለአከስስ ተውዴሕ ሀባ። ዲብ እዳረት አቅሊም ምግብ ውሕደት አትሓደሮት ምጅትማዕ ሰዳይት ግድዓም ጀሃት እግል ሕኩመት ሌጠ ለተርፍ ዳይ ሰበት ኢኮን፣ ክል ነፈር እግል ልሻርክ ወደውር እግል ልቀድም ትላኬት። መስኡል ውሕደት አሰይድ ክፍሎም ተከ ዲብ ሀበዩ ሸሬሕ፣ ደረሰ 11 ፈስል ካልኣይት ደረጀት መድረሰት እብራሂም ሱልጣን ዐዲ ቄ፣ ዲብ ዮም 1 ጃንዋሪ እግለ ዲብ ሐንቴለ ውሕደት ለህለው ለወደወ ሰዳይት እበ ከስስ ዲብ ሀበዩ ተውዴሕ ቱ። ሙዲር ወመስኡል እዳረት ናይላ መድረሰት እብ ጀህቶም፣ ሰዋልፍ እብ ዋጅብ እግል ልትወረስ ገብአ ምን ገብእ፣ ዲብ ብንየት ባቅዕ ሻብ ለገብእ ጅህድ ምን ሐሸሞት ቀዋኒን መድረሰት ክምሰል ልትበገስ እንዴ ሸርሐው፣ ዋልዴን እግል አጀኒቶም ዲብ ውዳይ ስን እግል ለአትናይቶም ፋነው። ለእብ መናሰበት ሰነት ሐዳስ ገብአ በርናምጅ ጸቤሕ፣ ፋግዖት ወብዕድ ወራታት ለከምክም ዐላ። እህትማም ምጅትማዕ ዲብ ዴራይ ለመድ እግል ልደቀብ ዲብ ምዴርየት ገልዐሎ እዳራት ደዋይሕ ቦርዶሊ፣ ኢንገል፣ ድሉዕ፣ ዐዳይሎ ወበዳ እተ ክምሰልሁመ ብያ እብ መታብዐት ልጅነት ደሐን እም ወአጅነ ተዕቢኣት ገብአ። እተ ተዕቢኣት ሰበብ መደረት ህዳይ ስነት አዳም ለኢበጽሐያ ክሽቦ አዋልድ፣ ሐሸሞት ሐቅ አጀኒት ወአንሳት ክምሰልሁመ ዴራይ ለመድ ዲብ አጀኒት ወአንሳት ለልአጀርያ መደረት እቱ እብ ፋይሕ ትዋድሐ። እተ መናሰበት ፈዛዐት መዋጥኒን እግል ወቀሎት ለልትነዘም መሓደራት ምህም ሰበት ቱ፣ እተ ትትሐዘ ደረጀት እግል ልብጻሕ ኩሎም ጀሃት ዶሮም እግል ለአግዱ መትፋቀድ ትቀደመ። ሙሽተርከት በቶም ዲብ ክል ወድግድ ገብእ ለዐላ ወለሀላ ተዕቢኣት ወመሓደራት ፈዛዐት ዲብ ወቀሎት ምህም ሰበት ቱ፣ ዲበ መጽእ ወክድመ እብ ክለ ቅድረቶም እግል ልሽቀው ዲቡ ዱልያም ክምሰልቶም አከደው። ከሓይሳም ወሓይሳት መተቅብላትና አክባር ቀበት ዐድ ቱ ለእግሉ ትታብዑ ጸንሐኩም። አዜ ህዬ ዲብ አክባር ካርጅ እግል ንትዐዴ ቱ ሐቆላ መትዐደይት። አክባር ካርጅ። ሩስያ ዲብ አህዳፍ ዐስከርየት ዩክሬን ወድዩ ለዐለት ህጁማት ክምሰል ተአደቅቡ ርኢስ ቭላድሚር ፑቲን ሐበራ። ሩስያ ዲብ ረአስ አህዳፍ መደኒ ሩስያ ወድዩ ለህሌት ህጁማት ሳቃ ርኢስ ፑቲን እግል ዩክሬን ዐውል ክቡድ ላለአዳፍዓ ክምሰልቱ ሐዘራ። ዩክሬን ምነ ሐልፈ ሳምን እት መዲነት ቤልግሮድ ናይ ሩስያ ወድዩ ለህሌት ህጁማት ዲብ ረአስ መደንይን መደረት ለአጀሬ ክምሰል ሀላቱ ሩስያ ለሸሬሕ። ርኢስ ፑቲን እግላ ካልኣይ ሰነቱ ቅሩብ ለሀላ ሐርብ ዲብ ሐጪር ወክድ እግል ልትመም ሻቀ ክም ሀላመ አትአመረ። ሰደይት ዐስከርየት ድወል ምውዳቅ ጸሓይ እግል ዩክሬን ለሐርብ ለተአትራይም ዲብ ኢኮን፣ አግደ ሰበብ ጋብአት ክምሰል ህሌት ወኢመስኩበት ለሰብብ ክምሰልተ መታቅብለት ሸርሖ። እብ አሜሪካ ለልትመራሕ ሕልፍ ቅብለት አትላንቲክ ኔቶ እግል አትሐወኖት ሩስያ እንዴ ቤላ፣ ሐርብ ምን ወዳ እብ መቃብሉ ህቱ አንፋሩ ክምሰል ሐወነው ወአትአዘው ውዛረት ቅዋት ድፋዕ ሩስያ ሸርሐት። እስራኤል አላፍ አንፋር ለብዲቦም ሐምስ ብርጌድ ምን ቅጣዕ ቃዛ ክምሰል ተስሕብ ማለ 1 ጃንዋሪ አትአመረት። ውዛረት ድፋዕ እስራኤል ሀደፍ ናይላ ምስዳር ተዕሊም ዐስከርየት ወዕርፍ ክምሰልቱ ምንመ ሸርሐት፣ ለሰበብ ላኪን አንቀሶት ከሳር እግል ልግባእ ክምሰል ቀድር መሐልሊን ሸርሖ። ለሐርብ ዲብ እለ ሰነት እለ እግል ልተላሌ ክምሰል ቀድር ሸርሕ ለህሌት እስራኤል፣ ዲብ ዴሸ አሳስያይ ተቅይር እግል ትውዴ ክም ቀድርመ ልትሐበር። እሊ ክእነ ዲብ ሀለ፣ እስራኤል ምን ዮም 7 ኦክቶበር እበ አንበተቱ ሐርብ፣ ናይ ለሞተው ፈለስጢኒን ዕልብ ሐድ 22,000 ባጽሕ ክምሰል ሀለ ተቃሪር ለሐብር። ለበዝሐው ምነ ሞተው አንስ ወአጀኒት ክምሰልቶም ለሸርሐው ተቃሪር፣ እብ ሰበቡ እስራኤል እድንያይ ሰቂጥ ሳድፋ ክምሰል ሀላመ ለአፍህሞ። እት መከረይ ጥያራት ቶክዮ ጃፓን በሳደፈት ብቆት ደግሽ ወናይ ክልኤ ጣይረት ዲብ አዳም ወሙምተለካት ከሳር ክምሰል ጀሬት ሰብ ሰልጠት ናይለ ደውለት እንደ አሸረ ዔማታት አክባር አትአመረያ። ለደግሽ ፍንጌ 400 ነፈር ጽዕነት ዲብ እንተ ዲበ መጣር ዲብ ትትከሬ ምስለ ዲቡ ለዐለት ጥያረት ንኢሽ ክምሰል ሳደፈ ተአመረ። እበ ብቆት ዲበ ንኢሽ ጥያረት ለዐለው ሐምስ ነፈር መይቶ ዲብ ህለው፣ ሙሳፍሪን ናይላ እብ ሰበብ ነድ ሸዐብ ተአሳፍር ለዐለት ጥያረት ላኪን መደረት ክምሰል ኢጀሬት ዲበ ሰብ ሰልጣት ደሐን መደንየት ጃፓን ሐበረው። አግደ ሰበብ ናይላ ብቆት እግል ልትአመር ህዬ አጫራይ ገብእ ክምሰል ሀላ እብ ተውሳክ ተሐበራ። ከገድም ሓይሳም ወሓይሳት መታቅብላትና ለእግል ዮም ዱሉይ ዐለ አክባር እንዴ ነአተምም፣ እግለ አክባር ለሐልፈዮ መርእስ አክባር እግል ንትከም እግልኩም። አወላይ መህረጃን ስካን ኤሪትሪን ዲብ ኢማራት ሰርገላ። ማሕበር ወጠን ሸባብ ወደረሰ ኤሪትርያ አቅሊም ጋሽ በርካ ወራታቱ ቀየማ። እት ምዴርየት ሰንዓፌ ዶር ስካን ዲብ ዐቂብ ዕጨይ ገዲም ተሐመዳ። ሩስያ ዲብ አህዳፍ ዐስከርየት ዩክሬን ለትወድዩ ህጁማት ክም ተአደቅቡ ሐበረት። እስራኤል ዴሻ ምን ቅጣዕ ቃዛ ክምሰል ትስሕብ አትአመረት። ዲብ መከረይ ጥያራት ቶክዮ ጃፓን እበ ሳደፈት ብቆት ደግሽ ክልኤ ጥያረት መደረት ዲብ ማል ወአዳም ጀሬት። ከሓይሳም ወሓይሳት መታቅብላትና ለእግል ዮም ዱሉይ ዐለ አክባር እትላ እትሙማም ህሌና። ምስላ ተሌ በራምጃትና ምሴት በኪተት ንተምነ እግልኩም።